ଆପଣମାନଙ୍କ ଲାଗି ସୁନ୍ଦର ଭାବରେ ଜଗନ୍ନାଥ ଦାସ ଭାଗବତରେ ବର୍ଣ୍ଣନା କରିଛନ୍ ସଖା। କାଁ ବୋଲିକରି ଭଗବାନ ମାନେ ବର୍ଣ୍ଣନା କରିଛନ୍ ଜାନିଛ? ତମର ସାନ୍ଟା ଟିକେ ଧର ସଖା। ତ ସଖା, ତ ସୁନ୍ଦର ଭାବରେ ଭାଗବତରେ ଜଗନ୍ନାଥ ଦାସ କାଁ ବୋଲି ଲେଖିଛନ୍? କାଁ ବୋଲିକିନା ଲେଖିଛନ୍? ଅନେକ ଜନ୍ମ ତପ ବଳେ ମନୁଷ୍ୟ ଜନ୍ମ ମହୀତଳେ, ମନୁଷ୍ୟ ଜନ୍ମ ମହୀତଳେ, ମନୁଷ୍ୟ ଜନ୍ମ ମହୀତଳେ। ନା, ସୁନ୍ଦର ଭାବରେ ଭାଗବତରେ ଜଗନ୍ନାଥ ଦାସ କହିଲେ ଆଚ୍ଛା, ଆଚ୍ଛା। କି ଅନେକ ଜନ୍ମ ତପ ବଳେ ହୋ, ହୋ। ମନୁଷ୍ୟ ଜନ୍ମ ମହୀତଳେ। ଆମେ ଯେନ୍ 100 ଜନ୍ମରେ ଯେନ୍ ପୁଣ୍ୟ ଫଳଟା ଅର୍ଜନ କରସୁଁ ସଖା, ସବୁକୁ ମିଶେଇକରି ଦେଇଛନ୍ ଭଗବାନ, ସେଇ ପୁଣ୍ୟ ଫଳକୁ ମିଶେଇକରି ଦେଇଛନ୍ ଏହି ମନୁଷ୍ୟ ଜନ୍ମ। ହେଲେ ମନୁଷ୍ୟ ଶରୀର ପାଇଗଲେ କାଁ କରବ ସଖା? ମଦ, ମାଂସ, ଜୁଆ, ସ୍ତ୍ରୀ, ଇଟା ହେବେ ପୁରୁଷଙ୍କର ବୈରୀ। କଲି ଯୁଗେ ପାପଟା ବଢ଼ିଯିବା ବୋଇଲେ। ବଢ଼ିଯିବା। ଆର୍ ଭଗବାନ କାଣା କଲେ? କାଣା କଲେ? ଭଗବାନଙ୍କର ଶ୍ରୀ ସତ୍ୟ ଯୁଗରେ ହାତ ଗୋଡ଼ ଥିଲା। ଆଚ୍ଛା, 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 ଆଚ୍ଛା। ତ୍ରେତୟାରେ ମଧ୍ୟ ରାମ ଅବତାରେ ତାଙ୍କର ହାତ ଗୋଡ଼ ଚଳୁଥିଲା। ଦ୍ୱାପରେ କୃଷ୍ଣ ଅବତାରେ ମଧ୍ୟ ଭଗବାନଙ୍କର ହାତ ଗୋଡ଼ ଥିଲା। ଥିଲା। ହେଲେ କଲି ଯୁଗେ ଜଗନ୍ନାଥ ରୂପରେ ପୁରୀ ଜିଲ୍ଲାରେ ଶ୍ରୀକ୍ଷେତ୍ର ଧାମରେ ଭଗବାନ ଜଗନ୍ନାଥ ରୂପରେ ବିରାଜମାନ କରିଛନ୍। ପ୍ରଭୁଙ୍କର ଗୋଡ଼ ଅଛି, ହେଲେ ପାଦ ନାହିଁ। ପ୍ରଭୁଙ୍କର ହାତ ଅଛି, ହେଲେ ପାପୁଲି ନାହିଁ। ପ୍ରଭୁଙ୍କର ଆଖି ଅଛି, ହେଲେ ଭୁଲତା ନାହିଁ ସଖା। ତ କଲି ଯୁଗେ ପାପଟା ବଢ଼ିଯିବା, ଯଦି ମୋର୍ ଗୋଡ଼ ହାତ ଚଲବା, ମୋର୍ ଭକ୍ତମାନେ ମତେ କହେବେ ବୋଇଲେ। ସତ୍ କଥା ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆପଣମାନେ କର୍ମ କଲେ ସୁନା, ହୀରା, ମୋତି, ମାଣିକ, ପଇସା ସବୁ କିଛି କିଣି ପାରବେ। ହେଲେ ଭଗବାନ କହିଲେ, ମତେ କିଣିବା ଲାଗି ହେଲେ କୋଉ ହଜାରେଟା ନଡ଼ିଆ ଚଢ଼େଇ ଦେଲେ ମଧ୍ୟ ମୁଇଁ ନାଇଁ ଶୁନେ, କି ଏନ୍ତା ରାମନବମୀ ଯେତେଟା କଲେ ବି ନାଇଁ ଶୁନେ, କି ଧୂପଖାଡ଼ି ପେଣା ପେଣା ଜଲାଲେ ମଧ୍ୟ ମୁଇଁ ନାଇଁ ଶୁନେ ବୋଇଲେ। ତ ସଖା, ତ ଏହି ମଣିଷ ଭଗବାନଙ୍କୁ କୋଉ ବଳରେ ଆଣିପାରେ? କେବଳ ଗୋଟିଏ ମାର୍ଗରେ ଆଣିପାରେ ସଖା, ସେଟା ହେଲା ଆପଣମାନଙ୍କର ସୂକ୍ଷ୍ମ ମନଟି। ମନଟାକେ ଯଦି ଚଞ୍ଚଲ କରିଦେବ, ପ୍ରଭୁ କହିଲେ, ପୁଣି ଜଗନ୍ନାଥ ଦାସ ଦ୍ୱିତୀୟ ଭାଗବତ ସ୍କନ୍ଧରେ କହିଲେ, ଦ୍ୱିତୀୟ ଭାଗବତରେ କାଣା ଲେଖିଲେ? ମନକୁ କରୁ ଯେବେ ସରୁ, କୃଷ୍ଣକୁ ବାନ୍ଧି ଆଣି ପାରୁ। ମନକୁ କରୁ ଯେବେ ସରୁ, କୃଷ୍ଣକୁ ବାନ୍ଧି ଆଣି ପାରୁ। ନା, ମନକୁ କରୁ ଯେବେ ସରୁ, କୃଷ୍ଣଙ୍କୁ ବାନ୍ଧି ଆଣିପାରୁ। ପାରୁ। ମନଟା ଯଦି ଚଞ୍ଚଲ କରିପାରବ, ହଁ, ହଁ। ଭଗବାନକେ ମଧ୍ୟ ପ୍ରେମ ଭାବ ଡୋରିରେ ବାନ୍ଧିକି ଆଣିପାରବ ବୋଇଲେ। ତ ଭଗବାନକେ ପାଇବା ଲାଗି ହେଲେ ସଖା, ସମସ୍ତଙ୍କର ଶରୀରରେ ଦୁଇଟା ଜିନିଷ ଦରକାର। ସମସ୍ତଙ୍କର ଶରୀରରେ ଦୁଇଟା ଜିନିଷ ଦରକାର। ଏ ବୁଆ, ଇ ମଣିଷର ଶରୀରରେ କେଁ? ହଁ ସଖା। ଯାହାକି ଥିବା ହେଲେ ମୋର୍ ଥି ତ କୌଣସି ଜିନିଷ ନାଇଁ ନା ବୁଆ। ତମର ତ ଜିନିଷ ନାଇଁ ନ। ହେନ୍ତା ନି ସେ ସଖା। ସମସ୍ତଙ୍କର ଶରୀରରେ ଦୁଇଟା ଜିନିଷର ଅର୍ଥ ହେଲା, ଗୁଟେ ହେଲା ଭକ୍ତି, ଆଚ୍ଛା, ଆଚ୍ଛା। ଅନ୍ୟଟି ହେଲା ବିଶ୍ୱାସ। ଯାହାର ଶରୀରରେ ଭକ୍ତି ଏବଂ ବିଶ୍ୱାସଟା ଅଛି, ସେ ଭଗବାନ ମତେ ପାଇପାରବେ ବୋଇଲେ। ଆର୍ ଏନ୍ତା ଯେତେ ହଜାରେଟା ନଡ଼ିଆ ଚଢ଼ାଲେ ମୁଇଁ ନି ଶୁନେ ବୋଇଲେ। ସେଥିର୍ ଲାଗି କାଁ ବୋଇଲେ ସଖା? ଅଚ୍ୟୁତାନନ୍ଦଙ୍କ ଭିତ୍ତିଭୂମି, ଆଚ୍ଛା, ଆଚ୍ଛା। ସାହିତ୍ୟ କବି ପ୍ରଭୁ ସୁନ୍ଦର ଭାବରେ ପଦଟିଏ କହିଛନ୍। ଇ ମନ ସିନା ଚତୁର୍ଦ୍ଧା ମୂରତିରେ ମୂଢ଼ମତି ଏହି ମନ ସିନା। ମନ ଯଦି ଚାହିଁଦେଲା ସଖା, ମନ ଯଦି ଚାହିଁଦେଲା ଚତୁର୍ଦ୍ଧା ମୂରତି ଭଗବାନ, ବୋଲା ଭଗବାନ। ତ ସଖା, ତ ଅମନ, କୁମନ, ବିମନ, ସୁମନ, ମନ, ଏହିପରି ପାଞ୍ଚଟା ମନ। ତ ପାଞ୍ଚଟା ମନକେ 25ଟା ପ୍ରକୃତି ଅଛେ ସଖା। ତ ଯେତେବେଲେ ଆମର ସୁମନଟା ପ୍ରଭାବ କରୁଛେ, ତମେ ଭଗବାନଙ୍କ ଚରଣରେ ସମର୍ପଣା କରିଦେଇକରି ଜୀବନକେ କାଁ ବୋଲୁଛୁ? ହେ ପ୍ରଭୁ, ମୋର୍ ପରିବାରକେ ସୁଖରେ ରଖ। ହେଲେ ଯେତେବେଲେ କୁମନଟା ପ୍ରଭାବ କରୁଛେ, ଜଣେକେ ଚକ୍ଷୁ ଛୁରୀ ଦେଖେଇକରି ସଖା, ତାର ଟଙ୍କା ପଇସା ଛଡ଼େଇ ନଉଛନ୍। ଏହିପରି ପାଞ୍ଚଟା ମନକୁ ପ୍ରକୃତି ଅଛେ। ସେଥିଲାଗି କାଁ ବୋଇଲେ, ଇ ମନ ସିନା ଚତୁର୍ଦ୍ଧା ମୂରତିରେ ମୂଢ଼ ମତି ଏହି ମନ ସିନା। ମନ କହେ ଚଇତନ ହେତୁରେ ଦେଖିବୁ ବ୍ରହ୍ମ। ସେ ତକ ଚାରିବେ ତେଣୁ ଦଣ୍ଡିବ ନାହିଁ ସନ୍ମନ। ସନକାଦି ଋଷି ଧ୍ୟାଇଛନ୍ତି ରେ ମୂଢ଼ମତି ଏଇ ମନ ସିନା, ମନ ସିନା ଚତୁର୍ଦ୍ଧା ମୂରତି ରେ ମୂଢ଼ମତି ଏଇ ମନ ସିନା। ସଖା, ମନ ସିନା ଚତୁର୍ଦ୍ଧା ମୂରତି ରେ ମୂଢ଼ମତି ଏହି ମନ ସିନା। ସଖା, ମଣିଷଙ୍କର ପାପିର ହେଲା, ଏଇ ଶରୀରର ପାପୀ ହେଲା କେବଳ ଦୁଇଟା ଜିନିଷ ସଖା। ମଣିଷଙ୍କର ପାପର ଭାଗିଦାର ହେଲା ଦୁଇଟା ଜିନିଷ। ଗୁଟେ ହେଲା ଚକ୍ଷୁ, ଏଇ ଚକ୍ଷୁ ଦିଶୁଛେ ବୋଲିକରି ସୁନ୍ଦର ମହିଳାଟେ ଯଦି ଚାଲି ଯାଉଛନ୍, ବାଃ, କାଣା ଦିଶୁଛେ ବୋ। ଆଚ୍ଛା, ଆଚ୍ଛା। ହେଲେ ଯଦି ଆଖିଟା ନି ଦିଶଲା ସଖା, ଭାବିନିଅ ସେ ଅନ୍ଧ ହେଇଗଲା, ନି ଦେଖିଲେ କିଛି କଥା କହି ନି ପାରେ। ନାଇଁ ପାରେ। ଗୁଟେ ହେଲା ପାପୀ ହେଲା ଆଖି, ଆଉ ଗୁଟେ ପାପୀ ହେଲା ସଖା ଆପଣମାନଙ୍କର ମନ। ମନ ଠାରୁ ପାପୀ ଆଉ କେହି ନାହିଁ। ଏଇ ମନ ଦ୍ୱାରା ସବୁ କିଛି ହୋଇଛେ ସଖା। ସେଥିଲାଗି କାଁ ବୋଇଲେ? ଭଗବାନ ହରିବଂଶ ତୃତୀୟ ଖଣ୍ଡରେ। ଆଚ୍ଛା, ଆଚ୍ଛା, ତୃତୀୟ ଖଣ୍ଡରେ ହରିବଂଶରେ କାଣା କହିଲେ? ମା ଭଉଣୀମାନଙ୍କୁ ସୁନ୍ଦର ଭାବରେ ବରେଣ୍ୟ କବି ବର୍ଣ୍ଣନା କରିଛନ୍ତି ସଖା। ଆଚ୍ଛା, କାଁ ବୋଲିକରି ବର୍ଣ୍ଣନା କରିଛନ୍? ଆହା, ସତ ଅଙ୍ଗନା ସେ ବସୁ ଯେବେ, ମା ଗୋ ଭକ୍ତେ ତରିବୁ ଭକ୍ତି ଭାବେ, ଆହା ତେବେ ମୋତେ ପାଇ ଶୁଣ ଜନନୀ ମନ ଦେଇ। ନା ମଗ୍‌ଶିର ମାସରେ ଗୁରୁବାର ଦିନରେ ଆଚ୍ଛା, ଆଚ୍ଛା। ମହାଲକ୍ଷ୍ମୀଙ୍କର ପୂଜା ବିଧି ବାର ହେଇଯାଉଛେ। ତ ମା ମାନେ ଗୁରୁବାର ପୂଜାରେ ମାଣ ବସଛନ୍। ବସଉଛନ୍। ଯଦି ପୂଜା ବିଧି ଯେନ୍ ଦିନେ ଚାଲିଛେ ସଖା, ଓହୋ। ଯଦି ରାତି 4 ବାଜଲା। ଯଦି ସକୁଆ ସୁକେଇ ଦେଇକରି ଇଆଡ଼େ ଲକ୍ଷ୍ମୀ ମାକେ ଧୂପଖାଡ଼ି ଦଉଛନ୍, ଆର୍ ଯଦି ହିଆଡ଼େ ମିନି ଯଦି ବେଟି ନେଲା ସକୁଆ, ହେ ମିନି ଧାଟ। ଏ ନନି ଧାଟ, ଧାଟ ରେ। ସକୁଆ। ତ ସଖା, ଧୂପଖାଡ଼ି ଜଲାବାଟା ଅଧା, ମିନି ଭେଲ ବେଟି ନେବା ମୋର୍ ସକୁଆ। ଅଧା ଅଧା ମନ ଯଦି ରହିଗଲେ ଭଗବାନକେ କେଭେ ବି ପାଇ ନି ପାରନ୍। ସେଥିଲାଗି ମା ମାନଙ୍କର ଶିକ୍ଷା ହେଲା, ପୁରା ନିଜ ମାନେ ଶରୀରକେ ଭଗବାନ ପାସେ ଅର୍ପଣ କରି ଦେଇକରି ଭକ୍ତି ଭାବଟା କହିଲେ ମା ଶୁନବେ ବୋଇଲେ। ସେଥିଲାଗି କାଁ ବୋଇଲେ ସଖା? ହେ ମନ କୃଷ୍ଣ ଆଶା କର, ଭବସାଗରୁ ହେବୁ ପାର। ବୁଡ଼ିଣ ମୋର ଭବ ଜଲେ, କୃଷ୍ଣ ସୁମରି ନୃତ୍ୟ କଲେ। ଅମୂଲ୍ୟ ଜୀବନ ସମ୍ପଦ, କାହୁଁ ପାଇବ କୃଷ୍ଣ ପାଦ। ଏଣୁ ମୋ ମନ ବୋଲାଇଲା, କୃଷ୍ଣ ଦର୍ଶନ ନ ପାଇଲା। ସୁଜନେ ଶୁଣ ମୋର ମତି, ତୁମକୁ ନ ଛାଡ଼ୁ କୃଷ୍ଣ ପ୍ରୀତି। ସୁଜନେ ବୃନ୍ଦାବନ ବାସ, କୃଷ୍ଣ ଚରଣେ ହୁଅ ଦାସ। ତ ଭଗବାନ ଠାରେ ଭକ୍ତି କଲେ ସବୁ କିଛି ମିଲବା ସଖା। ସବୁ କିଛି ମିଲବା। ତ ଭକ୍ତି ଯଦି ବିଶ୍ୱାସଟା ଯଦି ଥିଲା, ଭଗବାନକେ ତ କିଣି ପାରବେ। ତ ସଖା, ସେଥିର୍ ଲାଗି କହିଲେ କି ମା ମାନଙ୍କର ଭକ୍ତି। ତ ସଖା, ଭାଗବତରେ ସୁନ୍ଦର ଭାବରେ ଜଗନ୍ନାଥ ଦାସ ପୁଣି ଥରେ କହିଲେ। ଜଗନ୍ନାଥ ଦାସ ପୁଣି କାଁ ବୋଇଲେ? ଉଦ୍ଧବ ମନେ ରଖିଥିବୁ, ମୁଁ ମଲେ ମତେ ତୁ ପାଇବୁ। ମୁଁ ମଲେ ମତେ ତୁ ପାଇବୁ, ଉଦ୍ଧବ ମନେ ରଖିଥିବୁ। ନା କୃଷ୍ଣ ଭଗବାନ ଉଦ୍ଧବକେ କହିଲେ, ହେ ଉଦ୍ଧବ, ତୁଇ ମୁଇଁ ମଲେ ଯେ ମତେ ପାଇପାରବୁ, ପ୍ରଥମରେ ପାଇ ନି ପାରୁ ବୋଇଲେ। ନାଇଁ ପାଇ ପାରୁ ମତେ। ସେଥିର୍ଲାଗି ଆମର କୋଠଉ ଗାଁ। ଆଚ୍ଛା, ଆଚ୍ଛା, ଆଚ୍ଛା। ସେହି ଶ୍ରୀରାମଙ୍କ ପୂଜା ଉପଲକ୍ଷେ ଆମେ ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ଏହି ବରଗଡ଼ ଜିଲ୍ଲାକୁ ହଁ, ହୋ। ବିଜେ କରିଛୁଁ ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଗାଁର ନାଁ ହେଲା କୋଠମାର। କୋଠମାର। ଯେକି ପ୍ରଭୁଙ୍କର ଚରଣର ସେଇ କୋଠଉ। କୋଠଉ। କୋଠମାଲ। ହଁ, ହୋ। ଏତେ ପବିତ୍ର ଗାଁ ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଭଗବାନଙ୍କର ପ୍ରିୟ ଭକ୍ତ, ଭଗବାନଙ୍କର କେତେ ପ୍ରିୟ ଭକ୍ତ ଅଛନ୍, ମା ମାନଙ୍କରୁ ଆର୍ ବାପା ମାନଙ୍କରୁ ଗୁଟେ ଜିନିଷ ମାଗଲେ ସଖା, ସମସ୍ତେ ଜାଣିପାରବେ। ବୋଇଲେ ଗୁଟେ ଜିନିଷ ମାଗବାର ପଡ଼ବା। ହଁ ସଖା। ଇତାନି ରାତିର୍ ବେଲେ ଟଙ୍କା 10-10 ହଜାର ସବକର୍ ଘରେ ଆନି ଦିଅ ବେଲେ କେନ୍ ଦିଗରେ ଆନସି ନାଟ ଦେଖାଲେ ବଦନୁ। ଟଙ୍କା 10-10 ହଜାର ନାଇଁ ମାଗବା ସଖା। ହଁ। ଦୁତିକେ ଡାକ ଦେ ମିନାକେ। ହଁ, ହଁ। ତ ସଖା, ଆମେ ଷ୍ଟେଜରେ ଅଛୁ, ଭଲ୍ ନି ଲାଗବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁତିକେ ଡାକବା ଘରେ। ତ ସଖା ହୋ, ତ ସଖା, ଭଗବାନ ମଣିଷଙ୍କର ଶରୀରରେ ଗୁଟେ ଗୁଟେ ପତ୍ର ଦେଇଛନ୍ ସଖା। ଗୁଟେ ଗୁଟେ ପତ୍ର। ଦେବଦେବ ମହାଦେବଙ୍କର ଲିଙ୍ଗରେ ଚଢ଼ା ଯାସି ବେଲପତ୍ର। ହେଲେ ଆମେ ହେଲୁ ହିନ୍ଦୁ ଧର୍ମ। ହିନ୍ଦୁ ଧର୍ମର 33 କୋଟି ଦେବାଦେବୀ ଅଛନ୍। 33 କୋଟି ଦେବାଦେବୀଙ୍କର ଚରଣରେ ଲାଗ୍ସି ମଣିଷଙ୍କର ପତ୍ର। ସେଟା ହେଲା କାଣା ସଖା? ସେଟାକେ କୁହାଯାସି କରପତ୍ର। ଆମର ଡାହାଣ କର ହେଲେ ଦେବଦେବ ମହାଦେବ, ମହାଦେବ। ବାମ କର ହେଲେ ପାର୍ବତୀ। ଆଚ୍ଛା, ଆଚ୍ଛା, ଆଚ୍ଛା। ପରସ୍ପର ଯଦି ଶିବ ପାର୍ବତୀକେ ସଂଯୋଗ କରବ, ତ ଗୁଟେ ଶବ୍ଦ ହେବା, ତାହାକେ କହେସନ୍ ତାଲି। ତାଲି। ତ ଭାଗବତରୁ କିଛି ଟିକେ କହେମି, ମା ମାନକୁ ଅନୁରୋଧ, ବାପା ମାନକୁ ଅନୁରୋଧ, ଟିକେ କରତାଲି ଟିକେ ଦେମା। ତ ଭାଗବତ କାଣା କହେଲା ସଖା? କାଣା କହେଲା? ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ଇ ପଡ଼ା ଲୋକ ଜନ୍ମୁ ମତେ ହଁ କରିଆ ନା ସଖା। ମୁଇଁ ଯେତେବେଲେ ଚୁଆଁକେ ଡୁଙ୍ଗି ଯାଇଥିନି, ମତେ ପେଲି ଦଉଥିଲେ ନା ମରିଯିବ ବୋଲି। ମୁଇଁ କାଣା ମାଗୁଛେଁ? କେବଳ କରତାଲି ତ ମାଗୁଛେଁ। କରତାଲି, କିନ୍ତୁ ଗୋଟେ କରତାଲି। ସେଥିଲାଗି ସଖା, ଶ୍ରଦ୍ଧା ନଥିବ ଅନ୍ତର୍ଗତେ, ତା ଦ୍ରବ୍ୟ ଛୁଇବି କେମନ୍ତେ। ଭଗବାନକେ ଯେତେ ସେଓ, ଯେତେ ଅଙ୍ଗୁର, ଯେତେ ଫଲ କଦଲୀ ଦେଲେ ହେଲେ ଭଗବାନ ଶୁନବେ? ଶ୍ରଦ୍ଧା ନଥିବ ଅନ୍ତର୍ଗତେ, ତା ଦ୍ରବ୍ୟ ଛୁଇବି କେମନ୍ତେ। ସେଥିଲାଗି ଭକ୍ତି ଭାବରେ କଲେ ଭଗବାନ ପାଏସନ୍। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ମନ ମୋ ଥାଉ ନିରନ୍ତରେ, ମନ ମୋ ନିରନ୍ତରେ ଥାଉ, ହେ କୃଷ୍ଣ ବୋଲି ଜୀବ ଯାଉ, ହେ କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧର ମାଧବ। ବୋଲ ବୃନ୍ଦାବନ ବିହାରୀ ଲାଲ କି। ବୋଲ ଏଇ କୋଠମାଲ ଗ୍ରାମବାସୀଙ୍କର ମଙ୍ଗଳ ହଉ, ବୋଲନ୍ତୁ ଏକବାର। ହରି ହରି ବୋଲ। ବୋଲ ଏହି ଗ୍ରାମବାସୀଙ୍କର ରୋଗ ବ୍ୟାଧି, 64 ବ୍ୟାଧି ରୋଗ ଖଣ୍ଡନ ହଉ, ବୋଲନ୍ତୁ ଏକବାର। ହେଟା ବି ହରି ହରି ବୋଲ। ବୋଲ କର୍ତ୍ତାଙ୍କର ମନସ୍କାମନା ପୂର୍ଣ୍ଣ ହଉ, ବୋଲନ୍ତୁ ଏକବାର। ହରି ହରି ବୋଲ। ପ୍ରେମ ସେ ଏକବାର। ହେଟା ବି ହରି ବୋଲ। ହରି ହେ ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ, ରସବତୀ ରାଧା ଆସି ସପନେ କହିଲା ତାକୁ ବଚନ। ନିଦ୍ରାରୁ ଉଠିଣ ଦେଖିଲେ ମୋହନ ନାରାୟଣ, ନାରାୟଣ ହେ। ପାଶେ ନାହିଁ ମୋର ଜୀବର ଜୀବନ ନାରାୟଣ ହେ। ତ ଦିନେ ମାତାଙ୍କ କୋଳରେ କୃଷ୍ଣ ଭଗବାନ ଶୋଇକରି କାଣା କଲେ ସଖା? କାଣା କହିଲେ? ତ ରାଧାଙ୍କର ପ୍ରତିବିମ୍ବ ମାନେ ଚେହେରା ଦେଖିକରି ଆଚ୍ଛା, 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 ଆଚ୍ଛା। ଭଗବାନ ସହି ନି ପାରିଲେ। ସହି ନି ପାରିଲେ। ଆଉ କାମ ଆତୁରେ ଭଗବାନ କାଣା କଲେ? କାଣା କରିଛ? ଭାବଲେ ଯେ ରାଧା ଗୋଟେ ବିବାହିତା ସ୍ତ୍ରୀ। ଆଚ୍ଛା, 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 ଆଚ୍ଛା। ମୁଇଁ କେନ୍ତା କରି ତାଙ୍କର ପାସକେ ଯିମି ବୋଲି। ଯିବି। ଆର୍ ଭଗବାନ ମନେ କାଣା ବିଚାର କଲେ? କାଣା ବିଚାର କଲେ? ଇ ମନରେ ଭାବନ୍ତି ମୁରଲୀ ଫୁଙ୍କା, ରାଧା ସହଜ ଅଟେ ବିବାହିତା। ଦୂତୀକୁ ଡାକିଲେ ଯିବ ତା ପାଶ। ମୋ ମନ କଥା କହିବ ପ୍ରକାଶ ଯେ ଏତେ ଭାବି ନାରାୟଣ। ଦୂତୀକୁ ଚିନ୍ତିଲେ ଆସ ଆସ ବୋଲି ପ୍ରିୟ ସହି ଦୂତିକା ଗୋ। ରାଧା ଲାଗି ଗଲା ମୋ ଜୀବନ ଗୋ ସଜନୀ। ଏ ସଖା, ଆମର୍ ଦୂତୀ ସଜନୀକେ ଡାକିଲେ ଆସବେ ସଖା? ଡାକି ଦେଖ, ଡାକି ଦେଖ, ସଜନୀକେ ଡାକି ଦେଖ। କେନ୍ତା କଲେ ଆସବେ ସଖା? ଦୂତୀକେ ଭଲ୍ କିନା ଟିକେ ରସେ ବସେ ଡାକବ ବେଲେ ଆସବେ। ସଖା, ତାହେଲେ ଦୂତୀକେ ଡାକିଲେ ସତେ ଆସବେ ତ? ସଜନୀକେ ଡାକି ଦେଖ। ସତେ ସଖା? ଆସ ଦୂତୀ ଆସ, ଆସ ମୋର ସଜନ। ଆସ ଦୂତୀ ଆସ, ଆସ ମୋର ସଜନ। ଆସ ଦୂତୀ ଆସ, ଆସ ମୋର ସଜନ। ଗପି ମୋ ଯିବା ଜୀବନ, ଗପି ମୋ ଯିବା ଜୀବନ, ତୁମେ ମୋ ଗଳା ରତନ। ଆସ ଦୂତୀ ଆସ, ଆସ ମୋର ସଜନ। ଆସ ଦୂତୀ ଆସ, ଆସ ମୋର ସଜନ। ଦୂତୀ ଗୋ। ଚାନ୍ଦ ବିନେ ଗୋ କଇଁ ଫୁଟିକି ପାରିବ? ଫୁଲ ବିନେ ଭମର ରହିକି ପାରିବ? ଚାନ୍ଦ ବିନେ ଗୋ କଇଁ ଫୁଟିକି ପାରିବ? ଫୁଲ ବିନେ ଭମର ରହିକି ପାରିବ? ରାଧା ଯିବ ହେଲେ ଗୋ, ରାଧା ଯିବ ହେଲେ ଗୋ, ମୁଁ ତାର ପରମ। तुझे भूलना तो चाहा, लेकिन भुला न पाए। ଆସ ଦୂତୀ ଆସ, ଆସ ମୋର ସଦା। ସୁଡ଼ୁକ୍ ଦୁମ୍ ଆର୍ ଝରକାକେ ଡୁଙ୍ଗ ବୁଲିଛେ ସଖା। କାଇଁ ଯେ ଆମର୍ ଦୂତୀ ହଉଛେ? ତମର ଦୂତୀ। ଇଟା ଭେଲେ ଆମର୍ ଦୂତୀ କେଁ ବୋଲୁଛେ। ଦୂତୀ। ସୁନ୍ଦର ଭାବରେ।